ເພິ່ນບອກວ່າຢູ່ໄທຫຼາຍປີ ຂາດການຕິດຕໍ່ມາປະມານ 20 ປີ ຢູ່ບ້ານໜອງບົວນ້ອຍ ເມືອງໂພນທອງ ແຂວງຈຳປາສັກ ເຊິ່ງຢາກຕາມຫານີ້ກໍຄືພໍ່ແມ່ ແລ້ວກະອ້າຍເອື້ອຍນ້ອງ. ຊື່ພໍ່ນີ້ຊື່ຊຽນ ແມ່ນີ້ຊື່ທຳ ມີພີ່ນ້ອງນຳກັນຫົກຄົນ ໜຶ່ງ ຊື່ທ້າວເຢັນ ສອງນີ້ກໍຄືຊື່ນາງພິມ ນາງພິມນີ້ກໍຄືຄົນທີ່ໄປໄທ ອາຍຸປະມານ 33 ຫາ 34 ປີ ຕອນນີ້ເປັນຄົນທີ່ຕິດຕໍ່ມາຫາທິບນີ້ແຫຼະ. ພີ່ນ້ອງຄົນຕໍ່ມາຄົນທີສາມຊື່ທ້າວເທບ ຄົນທີສີ່ຊື່ນາງນ້ອຍ ຄົນທີຫ້າຊື່ທ້າວເຕີຍ ຄົນທີຫົກນີ້ກະບໍ່ຮູ້ວ່າຊື່ແທ້ເພິ່ນຈັ່ງໃດ ແຕ່ວ່າຄົນເອີ້ນມາຕະຫຼອດວ່ານາງນ້ອຍ ນາງນ້ອຍ. ສະບາຍດີພີ່ນ້ອງ ຂໍຕ້ອນຮັບເຂົ້າສູ່ຊ່ອງທິບ Channel ເດີພີ່ນ້ອງ. ໃນຄລິບນີ້ທິບກະຊິມາເຮັດພາລະກິດຊ່ວຍ FC ຕາມຫາຍາດພີ່ນ້ອງ ຫຼືວ່າຕາມຫາພໍ່ແມ່ ແລ້ວກະຄອບຄົວຢູ່ທີ່ຝັ່ງລາວ ຢູ່ທີ່ປາກເຊ. ເຊິ່ງຄົນທີ່ຕິດຕາມ ຫຼືວ່າຕິດຕໍ່ມານີ້ກະຄືເປັນຄົນລາວນີ້ແຫຼະ ແຕ່ວ່າເພິ່ນໄປເຮັດງານຢູ່ປະເທດໄທ ໄປຕັ້ງແຕ່ອາຍຸ 13-14 ປີ ຈົນຕອນນີ້ກະຂາດການຕິດຕໍ່ມາແລ້ວ 20 ປີ ຫຼືວ່າອາຍຸປັດຈຸບັນນີ້ກະຊິປະມານ 33 ຫາ 34 ປີ ປະມານນີ້ເນາະ. ເພິ່ນນີ້ເປັນຄົນລາວໄປເຮັດງານຢູ່ໄທ ແລ້ວກະບໍ່ໄດ້ມາບ້ານຈັກເທື່ອພີ່ນ້ອງ. ຕອນນີ້ກໍເລີຍວ່າຢາກຕາມຫາພໍ່ແມ່ ຢາກຕາມຫາຍາດພີ່ນ້ອງ ຫຼືວ່າເອື້ອຍອ້າຍ. ເຊິ່ງທີ່ຈິງແລ້ວນີ້ເພິ່ນໄດ້ຕິດຕໍ່ມາຕັ້ງແຕ່ວັນທີ 31 ເດືອນ 7 ປີ 2023 ພຸ້ນໃດ໋ນີ້ພີ່ນ້ອງ ໄດ້ມາເບິ່ງຂໍ້ມູນຄືນເນາະ. ບາງເຄສທີ່ວ່າເຮົາເຮັດນຳບໍ່ທັນ ຫຼືວ່າບາງເຄສທີ່ວ່າອາດຈະຕົກຫຼົ່ນ ຫຼືວ່າຕົກເຂຍໄປ ແຕ່ວ່າກໍບໍ່ແມ່ນແຕ່ເຄສນີ້ດອກ ອາດຈະມີຫຼາຍເຄສ ເພາະວ່າຂໍ້ຄວາມມາໃໝ່ຫຼາຍໃນຊ່ວງນັ້ນເນາະ ໃນຊ່ວງ 2-3 ປີທີ່ຜ່ານມານີ້ ບາງທີກໍຕອບທັນແດ່ບໍ່ທັນແດ່ຈັ່ງຊີ້ນະ ກໍເລີຍໄດ້ມາທົບທວນຂໍ້ມູນໃໝ່ ແລ້ວກໍອັບເດດໃໝ່ເປັນທີ່ຮຽບຮ້ອຍ. ເພິ່ນກໍຍັງຕ້ອງການຕາມຫາພໍ່ແມ່ຢູ່. ເຊິ່ງຜູ້ທີ່ຕິດຕໍ່ມານີ້ຊື່ວ່າປາຍກາຍແກ້ວ ຫຼືວ່າເປັນຊື່ທາງຝັ່ງໄທ ແຕ່ວ່າເພິ່ນມີຊື່ລາວແຕ່ກ່ອນແຕ່ກີ້ກໍຄືຊື່ພິມ. ເພິ່ນໄດ້ທັກມາວ່າ ສະຫວັດດີຄ່ະ ລົບກວນດ້ວຍໄດ້ໄໝຄະ ເປັນຄົນລາວຄ່ະ ຂຶ້ນມາຢູ່ປະເທດໄທນານແລ້ວ ຕິດຕໍ່ທາງບ້ານໄມ່ໄດ້ເລີຍ ລົບກວນໜ່ອຍໄດ້ໄໝຄະ ດູພີ່ທິບມານານແລ້ວ ແຕ່ໄມ່ກ້າຕິດຕໍ່ ນີ້ເນາະ ກໍຄືເປັນ FC ຊ່ອງ. ເພິ່ນບອກວ່າພິມໄມ່ຄ່ອຍເກັ່ງ ໂທຄຸຍໄດ້ໄໝ ແຕ່ວ່າສຳລັບການເກັບກຳຂໍ້ມູນນີ້ນະ ທາງທີມງານເຮົາຈະເກັບກຳເປັນຂໍ້ມູນທີ່ເປັນຕົວໜັງສື ບໍ່ຮັບໂທ ຫຼືວ່າບໍ່ຮັບເປັນຂໍ້ມູນສຽງ ເພາະວ່າມັນຍາກຕໍ່ການເກັບກຳຂໍ້ມູນນັ້ນເອງ. ຢູ່ເມືອງໄທມາຫຼາຍປີແລ້ວ ຈະ 20 ປີແລ້ວ ໄມ່ມີຍາດພີ່ນ້ອງຂຶ້ນມາຕິດຕໍ່ ຕິດຕໍ່ໃຄກໍໄມ່ໄດ້ ຢູ່ຄົນດຽວ ຢາກກັບບ້ານເຫຼືອເກີນ ດູແລ້ວໄມ່ຄ່ອຍມີຄວາມສຸກເລີຍ ໃຫ້ຄົນອື່ນເຂົາຫາໃຫ້ກິນ ເພາະໄມ່ຮູ້ໜັງສື ຊ່ວຍໜ່ອຍໄດ້ໄໝ ຊ່ວຍໜ່ອຍໄດ້ໄໝຄະ ເຂົ້າໄປດູຢູທູບ ໃຫ້ຄຸນທິບຕາມຫາໃຫ້ ຢາກກັບບ້ານ ກັບໄມ່ໄດ້ເລີຍ ຕິດຕໍ່ຫາໃຫ້ໜ່ອຍ ເຜື່ອຄຸນຈະຊ່ວຍໄດ້. ບ້ານເພິ່ນນີ້ກໍຄືວ່າຢູ່ແຖວປາກເຊ ຢູ່ທີ່ບ້ານໜອງບົວນ້ອຍ ແຖວພູສະເຫຼົາ ເມືອງໂພນທອງ ແຂວງຈຳປາສັກ ຫຼືວ່າຊິໃກ້ໆແຖວບ້ານຕາດຳ ແຖວນັ້ນເນາະ. ແຕ່ທິບກໍບໍ່ຮູ້ວ່າມັນຢູ່ຈຸດໃດ ແຕ່ວ່າຢູ່ແຖວນັ້ນ. ຕາມຫາພໍ່ແມ່ທີ່ຕິດຕໍ່ກັນໄມ່ໄດ້ ຢາກກັບບ້ານ ໄມ່ຮູ້ຈະຕິດຕໍ່ທາງໄຫນ ແລ້ວກໍເພິ່ນກໍໃຫ້ຂໍ້ມູນພໍ່ແມ່ຍາດພີ່ນ້ອງມາ ແຕ່ວ່າເພິ່ນກໍຊິຂຽນຖືກແດ່ບໍ່ຖືກແດ່ນະ ແຕ່ວ່າທິບກໍໄດ້ລວບລວມອອກມາເປັນຕົວໜັງສືເປັນທີ່ຮຽບຮ້ອຍເນາະ. ກະຖ້າແມ່ນມີ FC ຢູ່ທີ່ແຂວງຈຳປາສັກ ຫຼືວ່າຄົນທີ່ຮູ້ຈັກກັບຜູ້ທີ່ວ່າຢູ່ບ້ານໜອງບົວນ້ອຍ ກໍຝາກແດ່ເດີພີ່ນ້ອງ ເມືອງໂພນທອງ ແຂວງຈຳປາສັກ. ເພິ່ນບອກວ່າຢູ່ໄທຫຼາຍປີ ຂາດການຕິດຕໍ່ມາປະມານ 20 ປີ ຢູ່ບ້ານໜອງບົວນ້ອຍ ເມືອງໂພນທອງ ແຂວງຈຳປາສັກ ເຊິ່ງຢາກຕາມຫານີ້ກໍຄືພໍ່ແມ່ ແລ້ວກະອ້າຍເອື້ອຍນ້ອງ. ມາເບິ່ງຊື່ກັນເລີຍພີ່ນ້ອງ. ຊື່ພໍ່ນີ້ຊື່ຊຽນ ແມ່ນີ້ຊື່ທຳ ມີພີ່ນ້ອງນຳກັນຫົກຄົນ ໜຶ່ງ ຊື່ທ້າວເຢັນ ສອງນີ້ກໍຄືຊື່ນາງພິມ ນາງພິມນີ້ກໍຄືຄົນທີ່ໄປໄທ ອາຍຸປະມານ 33 ຫາ 34 ປີ ຕອນນີ້ເປັນຄົນທີ່ຕິດຕໍ່ມາຫາທິບນີ້ແຫຼະ. ພີ່ນ້ອງຄົນຕໍ່ມາຄົນທີສາມຊື່ທ້າວເທບ ຄົນທີສີ່ຊື່ນາງນ້ອຍ ຄົນທີຫ້າຊື່ທ້າວເຕີຍ, ຄົນທີຫົກນີ້ກະບໍ່ຮູ້ວ່າຊື່ແທ້ເພິ່ນຈັ່ງໃດ ແຕ່ວ່າຄົນເອີ້ນມາຕະຫຼອດວ່ານາງນ້ອຍ ນາງນ້ອຍ ກະຊິແບບລູກຫຼ້າລູກແພງຫຍັງ ເພິ່ນກະຊິມັກເອີ້ນນາງນ້ອຍແຖວບ້ານນີ້ເນາະ. ຄືວ່າຊື່ຄືກັນສອງຄົນນີ້. ອັນນີ້ເທົ່າທີ່ເພິ່ນຈື່ໄດ້ເນາະ ກະຊິມີປະມານນີ້. ເພິ່ນວ່າ ຈຳໄດ້ວ່ານ້ອງຊາຍພໍ່ນີ້ຊື່ໄຊ ເຮັດຮ້ານຕັດຜົມຢູ່ແຄມທາງ ຫຼືວ່າແຄມຖະໜົນເລີຍ ແລ້ວກະເຮືອນຂອງຍ່າ ແລ້ວກະເຮືອນຂອງປ້ານີ້ລະແມ່ນຢູ່ກົງກັນຂ້າມກັບຮ້ານຕັດຜົມນັ້ນ. ຖ້າຂີ່ລົດມາແຕ່ທາງປາກເຊ ຂີ່ມາຊື່ໆ ຈະມີທາງລ້ຽວເຂົ້າບ້ານໜອງບົວນ້ອຍ ແລ້ວກໍຂີ່ມາຈະເຈີໂຮງຮຽນກ່ອນຈະຮອດເຮືອນຂອງພໍ່ຊຽນແມ່ທຳ ຫຼືວ່າເປັນເຮືອນຂອງພໍ່ແມ່. ແລະກະເຮືອນປ້າກັບເຮືອນຍ່ານີ້ຈະຢູ່ກົງກັນຂ້າມກັນ ຕິດຖະໜົນເລີຍ. ຖ້າຂີ່ໄກມາຈະເຫັນວັດ ວັດກໍຕິດຖະໜົນເລີຍ. ອັນນີ້ເປັນຂໍ້ມູນທີ່ເພິ່ນໃຫ້ມາເນາະ ກໍຄືເປັນຄົນລາວທີ່ວ່າໄປເຮັດງານຢູ່ໄທ ແຕ່ວ່າບໍ່ໄດ້ກັບມາບ້ານ ຫຼືວ່າຫາຂໍ້ມູນຕິດຕໍ່ທາງບ້ານບໍ່ໄດ້. ແລ້ວຕອນນີ້ເພິ່ນກໍມີຄອບຄົວຢູ່ທີ່ທາງປະເທດໄທ ລະແມ່ນເພິ່ນຫາລ້ຽງລູກ ມີແຕ່ວ່າຜົວເປັນຄົນລ້ຽງເນາະ ຕາມທີ່ວ່າເພິ່ນໃຫ້ຂໍ້ມູນມານີ້. ກໍຢາກຕິດຕໍ່ພໍ່ແມ່ໄດ້ ແຕ່ວ່າຄືຊິແມ່ນເພິ່ນບໍ່ສະດວກເດີນທາງມານະພີ່ນ້ອງ ເພິ່ນກໍເລີຍໄດ້ຕິດຕໍ່ມາຫາທິບເພື່ອໃຫ້ຊ່ວຍປະສານໃຫ້ແດ່ນະ. ອັນນີ້ເປັນຂໍ້ມູນທີ່ເພິ່ນໃຫ້ມາເນາະ ບໍ່ຮູ້ວ່າມີ FC ທີ່ວ່າຢູ່ທາງບ້ານໜອງບົວນ້ອຍບໍ່ ຫຼືວ່າຢູ່ທາງພູສະເຫຼົາບໍ່ ຢູ່ທາງເມືອງໂພນທອງ ຫຼືວ່າຢູ່ແຂວງຈຳປາສັກບໍ່ພີ່ນ້ອງ ຫຼືວ່າອາດຈະມີ FC ທີ່ວ່າຢູ່ທາງອື່ນ ແຕ່ວ່າກໍມີຄົນຮູ້ຈັກຢູ່ບ້ານໜອງບົວນ້ອຍ ເມືອງໂພນທອງນີ້ ກໍຝາກແດ່ພີ່ນ້ອງ. ທົບທວນອີກເທື່ອໜຶ່ງເນາະ ພໍ່ຫັ້ນຊື່ຊຽນ ແມ່ຊື່ທຳ ແຕ່ວ່າກໍລືມຖາມອາຍຸພໍ່ແມ່ວ່າຈັກປີ. ມີພີ່ນ້ອງນຳກັນຫົກຄົນ ຜູ້ທີໜຶ່ງຊື່ເຢັນ ຜູ້ທີສອງຊື່ພິມ ຄົນທີ່ຕາມຫາ ຊື່ພິມຫຼືຊື່ຊິມນີ້ແຫຼະ ຖາມເພິ່ນມື້ກີ້ ເພິ່ນວ່າຊື່ພິມ. ຄົນທີສາມຊື່ເທບ ຄົນທີສີ່ຊື່ນາງນ້ອຍ ຄົນທີຫ້າຊື່ທ້າວເຕີຍ ຄົນທີຫົກກໍຊື່ນາງນ້ອຍ. ນີ້ເປັນຂໍ້ມູນທັງໝົດທີ່ເພິ່ນໃຫ້ມາ ກໍຊິປະມານນີ້ພີ່ນ້ອງ. ຖືວ່າກໍເປັນຂໍ້ມູນທີ່ຄ່ອນຂ້າງວ່າຄົບຖ້ວນຢູ່ເນາະ ໃນການສືບຫາ. ຖ້າແມ່ນຄົນໃດທີ່ວ່າຢູ່ບ້ານໜອງບົວນ້ອຍ ຫຼືວ່າຄົນຮູ້ຈັກນີ້ມາຟັງນີ້ກະຮູ້ເລີຍເນາະ. ກັບເທົ່າທີ່ເພິ່ນເລົ່າມານີ້ ເຮືອນຊານບ້ານຊ່ອງ ເພິ່ນກໍຖືວ່າຈື່ໄດ້ໝົດ ແຕ່ວ່າເພິ່ນບໍ່ໄດ້ເດີນທາງມານະພີ່ນ້ອງ. ຫຼັງຈາກທີ່ວ່າທິບໄດ້ຂໍ້ມູນນີ້ມາເນາະ ທິບກໍໄດ້ຕາມຫາອອນລາຍ ທຳອິດເລີຍພີ່ນ້ອງ ກະພໍດີໄດ້ຂໍ້ມູນຄົນທີ່ວ່າຢູ່ບ້ານໜອງບົວນ້ອຍເນາະ ເພິ່ນເຮັດຟາມ ເຊິ່ງທິບກະໄດ້ໃຫ້ຂໍ້ມູນເພິ່ນໄປແລ້ວ ແຕ່ວ່າເພິ່ນບໍ່ຮູ້ຈັກເນາະ. ເພິ່ນວ່າເພິ່ນນະເປັນເຂີຍ ເພິ່ນເປັນຄົນທາງອື່ນ ແຕ່ວ່າມາເປັນເຂີຍຢູ່ບ້ານນັ້ນ. ແລ້ວທິບກໍເລີຍວ່າໃຫ້ເພິ່ນຫັ້ນລອງຖາມຄອບຄົວເພິ່ນ ຫຼືວ່າມີເບີນາຍບ້ານບໍ່ ຂໍແດ່ເນາະ ຖ້າມີເບີນາຍບ້ານຫັ້ນນະ ທິບຊິສອບຖາມ. ແຕ່ວ່າເພິ່ນຫັ້ນວ່າບໍ່ມີ ບໍ່ມີ ແລ້ວທິບກໍເລີຍວ່າໃຫ້ຖາມຄອບຄົວໃຫ້ແດ່ ເຜື່ອວ່າຄອບຄົວຫັ້ນມີ ຫຼືວ່າຄອບຄົວອາດຈະຮູ້ ເພາະວ່າຄົນສ່ວນຫຼາຍຢູ່ບ້ານນອກຄອກນາ ຫຼືວ່າບ້ານເຮົານີ້ນະພີ່ນ້ອງ ມັນຈະເປັນບ້ານບໍ່ຄ່ອຍໃຫຍ່ເນາະ ສ່ວນຫຼາຍກໍຊິຮູ້ຈັກກັນໝົດບ້ານ. ສະນັ້ນເວລາທີ່ຫາຂໍ້ມູນຫາ ກໍບໍ່ຈຳເປັນຕ້ອງໄປຖາມແຕ່ນາຍບ້ານກໍໄດ້ ຖາມຄົນໃນບ້ານກໍຈະຮູ້ຈັກກັນໝົດເລີຍນະ. ສະນັ້ນເວລາທີ່ທິບລົງໄປຕາມຫາຫັ້ນນະ ກໍຊິຖາມຫາຕາມຊາວບ້ານເລີຍ ກໍຊິບໍ່ໄດ້ໄປເນັ້ນເຂົ້າບ້ານ. ນອກເສຍຈາກວ່າບ້ານນັ້ນຈະເປັນບ້ານທີ່ໃຫຍ່ໆແທ້ໆ ປະມານນັ້ນເນາະ. ແລ້ວກໍຫຼັງຈາກທີ່ທິບໄດ້ສອບຖາມໄປເນາະ ຄົນທີ່ທິບໄດ້ຕິດຕໍ່ຫັ້ນນະ ເພິ່ນວ່າຊິຖາມໃຫ້ ແຕ່ກໍບໍ່ເຫັນເພິ່ນອັບເດດມາເລີຍ. ແລ້ວທິບກໍລອງຖາມຕາດຳໄປເນາະ ເພາະວ່າຕາດຳກໍຊິຢູ່ແຖວພູສະເຫຼົາ ແຕ່ວ່າຕາດຳວ່າຕາດຳກໍບໍ່ຄ່ອຍຮູ້ຈັກໃຜນະພີ່ນ້ອງ ບໍ່ຄ່ອຍຮູ້ຈັກຄົນຫຼາຍເນາະ ກໍເລີຍວ່າຕ້ອງຫາທາງໃໝ່ອີກ. ແລ້ວກະການທີ່ປະກາດຕາມຫານີ້ກໍເປັນອີກຊ່ອງທາງໜຶ່ງ. ທິບຄິດວ່າຖ້າແບບຄົນທີ່ໃກ້ຊິດ ຫຼືວ່າຄົນທີ່ແບບວ່າເປັນພີ່ນ້ອງເຂົາເຈົ້ານີ້ມາຟັງນີ້ກໍຊິຮູ້ເລີຍນະພີ່ນ້ອງ. ທິບກໍເລີຍວ່າເອົາຊ່ອງທາງນີ້ເພື່ອມາຊ່ວຍໃນການຕາມຫາ ຊ່ວຍພິມເນາະ ເຊິ່ງອາຍຸໜ້າຈະສ່ຳໆກັນກັບທິບນີ້ແຫຼະພີ່ນ້ອງ. ເບິ່ງ ຊິໃຫ້ເບິ່ງຮູບຂອງເພິ່ນເນາະ. ເພິ່ນຂຽນໜັງສືບໍ່ໄດ້ ອັນນີ້ເວລາທີ່ຈະສົ່ງມາກໍລໍຖ້າແຟນ ຫຼືວ່າລໍຖ້າຄົນທີ່ວ່າໄດ້ໜັງສືມາຂຽນໃຫ້. ກໍໄປຕັ້ງແຕ່ອາຍຸ 13 ພີ່ນ້ອງ ແຕ່ວ່າບໍ່ມີຮູບດຽວຂອງເພິ່ນເດ້ນີ້. ນີ້ເນາະ ອັນນີ້ກໍຈະເປັນຮູບຂອງເພິ່ນນີ້ພີ່ນ້ອງ ຄ້າຍໆທິບບໍ່? ອາຍຸໜ້າຈະແບບລຸ້ນລາວ ໜ້າຈະລຸ້ນລາວຄາວດຽວກັນນີ້ແຫຼະພີ່ນ້ອງນີ້. ອັນນີ້ກະຄິດວ່າໜ້າຈະເປັນລູກຊາຍຂອງເພິ່ນເນາະ ນີ້ ຮູບໜ້າຈະເປັນຈັ່ງຊີ້. ກະປະມານນີ້ພີ່ນ້ອງ ສຳລັບຄລິບນີ້ກະຝາກພໍ່ແມ່ພີ່ນ້ອງ ໂດຍສະເພາະກໍຄື FC ຄົນລາວ ແລະກະຢູ່ທີ່ແຂວງຈຳປາສັກ ຝາກແຊຂໍ້ມູນນີ້ແດ່ເດີພີ່ນ້ອງ ເພື່ອຊ່ວຍກັນໃນການຕາມຫາຍາດພີ່ນ້ອງຊ່ວຍເພິ່ນ. ກະສຳລັບຄລິບນີ້ກໍຊິຈົບໄວ້ພຽງປະມານນີ້ ເຈີກັນໃໝ່ໃນຄລິບໜ້າພີ່ນ້ອງ. ຂອບຄຸນຫຼາຍໆທຸກການຕິດຕາມ. ສະບາຍດີ.